ຜັກດັນໃຫ້ເຮົາໄປນິຍົມຈີນ ເພາະມັນໄດ້ປະໂຫຍດໄປຮຽນມາຈາກປະເທດຈີນ. ມັນເປັນຫຸ່ນເຊີດ ມັນເປັນຊາເຕໄລໃຫ້ຈີນ. ມັນຢາກເປັນຄອມມິວນິດ ມັນຢາກມີອຳນາດຕໍ່ໄປ. ພວກນີ້ຢູ່ໃນອຳນາດນະ. ຄົນລາວຄົນໄທໄປຢູ່ໝ່ອງໃດລະ? ໜ້າທີ່ຂອງຄົນລາວເຮົາຢູ່ໃສ? ພວກເຈົ້າຮູ້ໜ້າທີ່ພວກເຈົ້າຢູ່ບໍ່? ພວກເຈົ້າຊິຮັກສາພື້ນແຜ່ນດິນນີ້ໄວ້ໃຫ້ລູກຫຼານພວກເຈົ້າຈັ່ງໃດ? ຖ້າພວກເຈົ້າເມົາຕັ້ງແຕ່ຢາບ້າ ສະແຕກຢາບ້າແລ້ວໄປຫາຂ້າຄົນ ຄືບັກອັນເຫັນໃນທີວີຂ່າວຫັ້ນນະ ຂ້າຄົນມາເປັນຮ້ອຍວ່າຊັ້ນ. ປະເທດໄທມັນເປັນໄປໄດ້ຂະໜາດນີ້ຈັ່ງໃດນີ້? ຄົນທີ່ຂ້າຄົນມາເປັນຮ້ອຍ ຕຳຫຼວດບໍ່ຮູ້ຈັກ ໄທບ້ານບໍ່ຮູ້ຈັກ ເຈົ້າໜ້າທີ່ບໍ່ຮູ້ຈັກ ມັນເປັນໄປໄດ້ຈັ່ງໃດ? ສັງຄົມມັນມາໄດ້ເຖິງຂະໜາດນີ້ໄດ້ຈັ່ງໃດ? ຄວາມຮຸນແຮງເກີດຂຶ້ນໃນປະເທດໄທນີ້ ດັ່ງລຸງພູດນັ້ນແຫຼະ. ຖ້າເປັນຕ່າງປະເທດ ຂ່າວສານເຂົາເປີດນີ້ນະ ມັນເປັນຕາຢ້ານໃດ ມັນເປັນຕາຢ້ານໃດ ຄັນຂ່າວໃນຕ່າງປະເທດ. ແຕ່ປະເທດໄທນີ້ໄມ່ໄດ້ເປີດເທົ່າໃດ ໄມ່ໄດ້ເປີດເທົ່າໃດ. ຂ່າວແລ້ວໆນີ້ໄມ່ໄດ້ຂ່າວ ເພິ່ງຮູ້ ເພິ່ງໄດ້ຍິນ. ກະແສວ່າມັນຕີເມຍ ຂ້າເມຍ ຝັງເມຍ ຄົນໄທບ້ານກໍຮູ້ ຕຳຫຼວດກໍຮູ້ ແຕ່ເປັນຫຍັງເຂົາບໍ່ໄດ້ເປີດເຜີຍມັນ ຍັງໃຫ້ມັນນຳໄປຂ້າຄົນອີກຄົນອື່ນອີກ? ສະແດງວ່າສັງຄົມນີ້ປ່ອຍປະລະເລີຍ ໄມ່ໄດ້ສົນ ໄມ່ໄດ້ກ່ຽວ. ນັກການບ້ານການເມືອງກໍໄມ່ໄດ້ສົນເລື່ອງຄວາມປອດໄພ ຄວາມໝັ້ນຄົງຂອງປະຊາຊົນເລີຍ. ໄມ່ໄດ້ຫ່ວງໃຍເລີຍນະ. ຮຸນແຮງຂະໜາດນະ ຖ້າເຫັນແລ້ວມັນຮຸນແຮງຂະໜາດເດີພີ່ນ້ອງເດີ. ຂ້າຄົນມາເປັນຮ້ອຍ ບໍ່ມີໃຜຮູ້ຈັກ. ຄົນບໍ່ດີໃນບ້ານໃນຄຸ້ມມັນກໍຮູ້ຈັກເບິດນັ້ນແຫຼ້ວ ແຕ່ເຂົາຊິໄປບອກໃຜ? ກໍໄປບອກຕຳຫຼວດ ຕຳຫຼວດກໍບໍ່ເອົາໃສ່. ເຂົາຂູ່ວ່າຕຳຫຼວດຊິມາຈັບອີກ. ໃຊ້ຄວາມຂູ່ ໃຊ້ຄວາມກົວ ໃຊ້ຄວາມຢ້ານ ຈົນບໍ່ມີຜູ້ໃດກ້າບອກ ຈົນບໍ່ມີຜູ້ໃດກ້າເວົ້າ ຈົນໃຫ້ມັນໄປນຳຂ້າຄົນບໍລິສຸດ. ຄົນຣັດເຊຍເຂົາໜີຕາຍຈາກຣັດເຊຍມາຢູ່ ເຂົາມາອາໄສປະເທດໄທຢູ່ ໄປຂ້າເຂົາຕາຍເດັກນ້ອຍ. ທັງໂລກນີ້ນະ ເຂົາເຫັນແບບນີ້ແລ້ວ ໂອ້ ເສຍເບິດພາບພົດຂອງປະເທດໄທເຮົາ ມັນເສຍເບິດໃດພາບພົດ. ມັນສົມຄວນທີ່ປະຫານຊີວິດພຸ້ນແຫຼະ ພີ່ນ້ອງ ແບບນີ້ນະ. ອັນນີ້ແຫຼະ ພີ່ນ້ອງຄົນໄທຄົນລາວ ການເມືອງທີ່ດີ ເຮົາກໍຢູ່ດີກິນດີ. ດູຊິປະເທດການາດາ ດູຊິປະເທດອາເມລິກາ ຄົນລາວອົບພະຍົບຕົກມາຢູ່ໃນອາເມລິກາ ໄດ້ເປັນທະຫານ ໄດ້ເປັນຕຳຫຼວດ ໄດ້ມີໜ້າທີ່ສູງ. ດັ່ງນ້ອງຊາຍຂ້າພະເຈົ້ານີ້ ເປັນຕຳຫຼວດມາໄດ້ 50 ປີແລ້ວ ນຳຫາກັນມາໄດ້ 50 ປີ ຫາກໍມາເຈີກັນ. ນ້ອງຊາຍຂ້າພະເຈົ້າເປັນຕຳຫຼວດ ລູກນ້າບ່າວຂ້າພະເຈົ້າເປັນຕຳຫຼວດມາໄດ້ 50 ປີແລ້ວ. 40 ປີແລ້ວໄປ ຕັ້ງແຕ່ອົບພະຍົບມາເປັນຕຳຫຼວດ. ຄິດເບິ່ງ ຄົນລາວມາຢູ່ອາເມລິການີ້ ເປັນຕຳຫຼວດ ເປັນທະຫານ ເປັນເຈົ້າໜ້າທີ່ ມີວຽກເຮັດງານທຳ ເໝືອນເໜືອກວ່າປະເທດລາວອີກ. ແລ້ວສົນທິວ່າ ຄົນຂະເໝນບໍ່ມີຄວາມຮູ້ເທົ່າຄົນໄທ ເພິ່ນວ່າ ຄົນລາວບໍ່ມີຄວາມຮູ້ເທົ່າຄົນໄທ. ເອົາອະໄລມາວັດແທກ? ຄົນຂະເໝນ 5 ລ້ານຄົນຢູ່ນອກປະເທດ ສົນທິ ຟັງທາງນີ້ນະ ຂະເໝນມີຄວາມຮູ້ ແຕ່ຄົນທີ່ມີຄວາມຮູ້ນັ້ນ ເຂົາຍັງໄມ່ໄດ້ມີອຳນາດ ສົນທິ. ຄຸນສົນທິໄປພູດຄົນຂະເໝນຊາວໄຮ່ຊາວນາ ເຂົາໄມ່ມີຄວາມຮູ້ຈິງ ໃຊ່ຄັບ ແຕ່ຄົນຂະເໝນທີ່ເປັນອົບພະຍົບມາ ເຂົາຢູ່ໃນຕ່າງປະເທດ ເຂົາລໍວັນກັບປະເທດ ເຂົາມີຄວາມຮູ້ແນ່ນອນ ເຂົາພູດໄດ້ຫຼາຍພາສາ ຝຣັ່ງເສດ ອັງກິດ ເຂົາກໍພູດໄດ້ ວິຊາການເຂົາກໍມີ. 5 ລ້ານຄົນເຂົາຢູ່ຕ່າງປະເທດນະ ຄົນຂະເໝນນະ. ສົນທິເອົາອະໄລມາວັດແທກ ວ່າຄົນໄທມີຄວາມຮູ້ກວ່າຄົນຂະເໝນ? ລຸງວ່າໄມ່ໃຊ່ນະ. ສົນທິບອກວ່າຄົນໄທມີຄວາມຮູ້ກວ່າຄົນລາວ ລຸງກໍບອກໄມ່ໃຊ່ນະ. ຄົນລາວໃນຕ່າງປະເທດກໍມີຄວາມຮູ້ເຍອະ ເອົາອະໄລມາວັດແທກກັນໄດ້ລະ? ໃນປະເທດກໍມີ ນອກປະເທດກໍມີ ເຍອະທົ່ວໂລກ. ຄົນລາວມີ 2 ລ້ານໃນຕ່າງປະເທດ ມີຄວາມຮູ້ເຍອະນະ. ນີ້ ເອົາອະໄລມາວັດແທກລະ? ວັດແທກໄມ່ໄດ້ນະ. ວັນນີ້ກໍປຽບທຽບໃຫ້ຮູ້ແຄ່ນີ້ແຫຼະ ໃຫ້ທັງຄົນໄທຄົນລາວຮັກກັນນະຄັບ ສາມັກຄີກັນນະຄັບ ແລກປ່ຽນຄວາມຄິດຄວາມເຫັນກັນນະຄັບ ຢ່າໂກດກັນ ຢ່າຄຽດກັນນະ ແລ້ວກໍຕິດຕາມລາຍການ ໃຫ້ໃຊ້ຄວາມຄິດພິຈາລະນາວ່າ ລຸງສຸນທະລາພູດເພື່ອອະໄລ ໂນ້ມນ້າວອະໄລ ຫວັງອະໄລ ຫວັງຄວາມຮັກ ຫວັງຄວາມສາມັກຄີ ຫວັງເສລີພາບ ແລະ ຫວັງປະຊາທິປະໄຕ ຫວັງໃຫ້ສອງແຜ່ນດິນນີ້ມີຄວາມສະຫງົບສຸກ ແລະ ບໍລິສຸດຜຸດຜ່ອງ ປອດໂປ່ງ. ດ້ານຄວາມຄິດແຕກຕ່າງນັ້ນ ເປັນເລື່ອງປົກກະຕິຂອງເສລີພາບ ຂອງປະຊາທິປະໄຕ ໄມ່ໃຊ່ເປັນສັດຕູຄັບ. ຂອບຄຸນມາກຄັບ ລາຕີສະຫວັດ Good night Bonne nuit ພົບກັນໃໝ່ນະຄັບ. ຂໍອຳລາພາຈາກເທົ່ານີ້ເນາະ ລູກຫຼານທຸກຄົນ ທັງຢູ່ໃນໄທຢູ່ໃນລາວ ເປັນກຳມະກອນຢູ່ໃນລາວຢູ່ໄທ ເປັນຮອດລ້ານຄົນ ລູກຫຼານເກີດໃໝ່ ຟັງລຸງທາງນີ້ ໄປບອກກັນທີລະຄົນ ທີລະຄົນ ມາຟັງລຸງສຸນທະລາເດີ. ເຮົາຊິໄດ້ຄວາມຮູ້ ເຮົາຊິໄດ້ຄວາມເຂົ້າໃຈທາງດ້ານການເມືອງ ເຮັດການໄປນຳ ຟັງເດືອນລະເທື່ອກໍໄດ້ເດີ. ແລ້ວກໍຢ່າຂ້າມໂຄສະນາ ລາຍການຂອງລຸງຢ່າຂ້າມໂຄສະນາ ເພາະວ່າລຸງກໍອາໄສຕົວນີ້ລະເປັນສະປອນເຊີໃຫ້. ລູກຫຼານບໍ່ຕ້ອງຊ່ອຍກໍໄດ້ ແຕ່ວ່າສະປອນເຊີຄືການຟັງແລ້ວຢ່າຂ້າມໂຄສະນາ. ສະປອນເຊີຂອງລຸງນັ້ນເປັນຜູ້ໃຈດີເນາະ ເຂົາໂຄສະນາຫຼາຍເທົ່າໃດ ລຸງກໍແຮ່ງຢູ່ໄດ້ເນາະ. ຂອບອົກຂອບໃຈຫຼາຍໆເນາະ. ລາຕີສະຫວັດ Good night Bonne nuit Thank you Merci beaucoup ຂອບຄຸນມາກຄັບ. Good night ລາຕີສະຫວັດ Bonne nuit Au revoir.